າພີ່ນ້ອງເຮົາແວະເຂົ້າໄປຫຼິ້ນນຳກະລອກນ້ອຍຈັກຄາວກ່ອນພີ່ນ້ອງ. ຫາເກັບເອົາຄລິບວິດີໂອຈັກຄາວ. ສີດຳລົງຄຸມພື້ນທີ່ເລີຍບາດນີ້ ມັນຫຼາຍກະດອກກະເດືອແທ້ສີດຳ. ສີເທົາກໍເລີ່ມປະປົນມາຢູ່ພີ່ນ້ອງ. ແຕ່ຖິ່ນແຖວໆນີ້ຈະເປັນສີດຳຫຼາຍຄັບ ດຳຫາງແດງ ຄ້າຍໆສີສະໜິມນະພີ່ນ້ອງ ຫາງເພິ່ນ. ມີແຕ່ໂຕອ້ວນໆ ສ່ວນໜ້າກ້ອງຂ້ອຍຊະ. ໄດ້ມາຫຼິ້ນນຳພວກເຂົາກໍມີຄວາມສຸກພີ່ນ້ອງ ກໍເລີຍຢາກເກັບເອົາບັນຍາກາດ ເກັບເອົາທຳມະຊາດ ເອົາຄວາມໜ້າຮັກຂອງພວກເຂົາມາແບ່ງປັນໃຫ້ພີ່ໃຫ້ນ້ອງເຮົາເບິ່ງ. ປົກກະຕິແລ້ວຜົມກໍບໍ່ເປັນຄົນມັກຖ່າຍທຳຄລິບວິດີໂອພໍປານໃດພີ່ນ້ອງ ແຕ່ເກົ່າມາຫຼິ້ນຢູ່ ແຕ່ວ່າຫາກບໍ່ຄ່ອຍໄດ້ເກັບພາບ. ຫຼັງຈາກມີເພື່ອນໆ ມີໝູ່ແນະນຳໃຫ້ຖ່າຍຄລິບລົງວິດີໂອເບິ່ງ ວ່າໃນຊ່ອງທາງຂອງເຟສບຸກ ຂອງທາງຢູທູບ ທາງຫຍັງເພິ່ນນີ້ແຫຼະພີ່ນ້ອງ ມັນຫຼາຍຢ່າງຫຼາຍແນວເນາະ ທັງອອນລາຍ ຄືບໍ່ລອງເຮັດເບິ່ງເພິ່ນວ່າ ກໍເລີຍລອງເຮັດເບິ່ງພີ່ນ້ອງ ເຮັດມາໄດ້ 2-3 ປີ ແຕ່ວ່າຜົນຕອບຮັບກໍຖືວ່າຄ່ອນຂ້າງພໍໃຈພີ່ນ້ອງ. ເລື່ອງເງິນເລື່ອງທອງເຮົາກໍບໍ່ໄດ້ໄປຫວັງຫຍັງຫຼາຍເນາະພີ່ນ້ອງ ວ່າເຮົາຈະໄດ້ ໂຕນີ້ມາແຕ່ໃສ ເທົາທອງຫູແຫວ່ງບໍ່ນີ້ ຄືວ່າໄລ່ຄຸບເຂົາ ບໍ່ຢ້ານຮອດກະລອກດຳພີ່ນ້ອງ ໄລ່ຄຸບເຂົາເສີຍ. ຜົມກໍເລີຍໄດ້ລອງເຮັດເບິ່ງພີ່ນ້ອງ ເຮົາມາເວົ້າເລື່ອງນີ້ກັນຕໍ່ເນາະ ລອງເຮັດລອງທຳເບິ່ງ ຜົນຕອບຮັບອອກມາກໍພູມໃຈຄັບ ກໍເປັນຄວາມສຸກອີກຢ່າງໜຶ່ງທີ່ມີເພື່ອນ ມີແຟນເພຈ ຫຼືວ່າມີພວກກັນລະຍານະມິດທີ່ດີທັງຫຼາຍທົ່ວໂລກເນາະພີ່ນ້ອງ ເຂົ້າມາຄອມເມັນ ເຂົ້າມາຄຸຍນຳ ມັນກໍເປັນຄວາມສຸກອີກຢ່າງໜຶ່ງທີ່ເຮົາໄດ້ຫຼິ້ນ ໄດ້ທຳມາໃນໂລກອອນລາຍ ກໍເລີຍໄດ້ເຮັດໄປເລື້ອຍໆ ພີ່ນ້ອງ ບໍ່ໄດ້ຫວັງຫຍັງຫຼາຍຄັບກັບລາຍໄດ້ ເພາະປົກກະຕິແລ້ວເຮົາກໍມີລາຍໄດ້ ຫຼືວ່າມີງານປະຈຳຂອງເຮົາຢູ່ແລ້ວເນາະພີ່ນ້ອງ. ອັນນີ້ເຮົາເຮັດໄປເພື່ອຄວາມສຸກ ເຮັດໄປເລື້ອຍໆ ພີ່ນ້ອງ ຢ່າໄປຄິດຫຍັງຫຼາຍ ຢ່າງໜ້ອຍໆ ເຮົາກໍໄດ້ແຊ ຫຼືວ່າແບ່ງປັນສິ່ງດີງາມຢູ່ໃນໂລກຂອງເຮົາ ໃຫ້ທຸກໆຄົນໄດ້ເຫັນໄປນຳກັນພີ່ນ້ອງ ວ່າມັນມີຈິງ ຢູ່ໃນສະຖານທີ່ແບບນີ້ ມັນມີອີ່ຫຼີ.